ຄຳຖາມນີ້ມາຈາກໃນເພຈນະຄະ ໃນເພຈຂອງສະຖານທຳຕາມຜູ້ຮູ້ ທີ່ຕາກຟ້ານະຄອນສະຫວັນ. ຄຳຖາມມີຢູ່ວ່າ ໄມ່ທານເຈ ຄືສິນໄມ່ຄົບຫ້າຂໍ້ນະສິຄັບ ຂໍຄຳຕອບ ແລະ ຄຳແນະນຳຄ່ະ. ສະຫຼຸບກໍຄື ຖ້າຜູ້ທີ່ຍັງກິນສັດ ຖືວ່າສິນຫ້າໄມ່ຄົບເນາະ, ຖ້າຜູ້ທານເຈ ສະແດງວ່າສິນຫ້າຄົບເນາະ, ຖ້າໄມ່ທານເຈ ສະແດງວ່າສິນຫ້າຍັງໄມ່ຄົບເນາະ. ມີຄຳຕອບ ຟັງນຳກັນເນາະ, ຈະມີຄຳຕອບເຈັດຂໍ້ເນາະ. ເຈັດຂໍ້ນີ້ຄືຄວາມຮູ້ສຶກສະທ້ອນຂຶ້ນຈາກທຳມະຊາດແມ່ພະ. ອັນນີ້ຄຳຕອບຂອງແມ່ທອງແກ້ວ ແມ່ພະເມດຕາ ແມ່ພະຜູ້ຮູ້ເນາະ. ຄັນບໍ່ລະອຽດກໍຂໍອະໄພເດີ ເພາະວ່າເຈັດຂໍ້ເນາະ. ຂໍ້ທີໜຶ່ງ ເຮົາຮູ້ເຮົາເຂົ້າໃຈໄດ້ເນາະ, ເຮົາຮູ້ເຮົາເຂົ້າໃຈໄດ້ ກໍຖືວ່າເປັນເລື່ອງແກ້ໄຂ. ຄືເຮົາຮູ້ເຮົາເຂົ້າໃຈ ກໍຖືວ່າເປັນເລື່ອງແກ້ໄຂ. ຂໍ້ທີສອງ ການກິນເນື້ອສັດ ຫຼືບໍ່ກິນເນື້ອສັດ ມັນເປັນເລື່ອງອາຫານ. ຂໍ້ທີສາມ ເຮົາຕ້ອງຄິດວ່າ ການທຳບາບນີ້ ທຳຢູ່ໃຈກໍໄດ້ບາບເນາະ, ທຳຢູ່ທີ່ຄວາມຄິດ ທຳຢູ່ໃຈກໍໄດ້ບາບ, ທຳຢູ່ທີ່ການພູດກໍໄດ້ບາບ, ທຳຢູ່ທີ່ການກະທຳກໍໄດ້ບາບ. ຂໍ້ທີສີ່ ເຮົາກິນສັດຫຼືບໍ່ກິນສັດ ກໍບໍ່ຖືວ່າເຮົາບຽດບຽນສັດ ເພາະວ່າເຂົາຜູ້ເປັນອາຫານ. ຂໍ້ທີຫ້າ ເຮົາກິນສັດ ເຮົາກໍກິນໄປຕາມທຳມະຊາດຂອງເຮົາ, ເຮົາບໍ່ໄດ້ໄປຄິດບຽດບຽນສັດ, ເຮົາບໍ່ໄດ້ຢາກຂ້າສັດ. ມີຜູ້ທຳໜ້າທີ່ ເຂົາທຳກັນຢູ່ແລ້ວ, ເຮົາກໍໄປສືບມາຫຼໍ່ລ້ຽງຮ່າງກາຍ, ກໍຖືວ່າຜູ້ເປັນອາຫານ ຄວນເຂົ້າມາຫຼໍ່ລ້ຽງຮ່າງກາຍຂອງເຮົາ. ຂໍ້ທີຫົກ ຂໍທວນຄືນເນາະ, ກໍຄືອາດຈະເປັນຄຳອະທິບາຍນິດໜຶ່ງ, ແຕ່ຕອນນີ້ຊິບໍ່ອະທິບາຍເນາະ. ຂໍ້ທີຫ້າ ເຮົາກິນອາຫານ ກໍເປັນເລື່ອງເຮົາກິນອາຫານ, ອາຫານກໍຄືຜູ້ເປັນອາຫານ, ເຮົາເອົາມາຫຼໍ່ລ້ຽງຮ່າງກາຍ ກໍເປັນໄປຕາມໜ້າທີ່, ເຮົາບໍ່ໄດ້ຄິດຢາກຂ້າ, ເຮົາກິນຕາມໜ້າທີ່. ກິນເພື່ອຢູ່, ກິນເພື່ອສຸຂະພາບຮ່າງກາຍ, ເພື່ອການບຳລຸງຮັກສາຄ້ຳຈູນ. ຂໍ້ທີຫົກ ການຝຶກການປະຕິບັດຂອງເຮົານີ້ສຳຄັນ. ຖ້າເຮົາເຂົ້າໃຈຖືກ, ເຮົາລະສິ່ງບໍ່ດີອອກ, ສິ່ງທີ່ປິດກັ້ນ, ຄວາມຄິດອະຄະຕິ, ຄິດມາກໆຢາກໃຫຍ່, ຄິດເຫັນແກ່ຕົວແກ່ໃຈ, ຄິດອິດສາພະຍາບາດ, ຄິດອາຄາດຈອງເວນ, ຄິດໄປຕ່າງໆນານາ, ບໍ່ຮູ້ກົກຮູ້ປາຍ, ບໍ່ຮູ້ສົ້ນຮູ້ເງື່ອນ. ໂຕນີ້ເຮົາຄວນລະອອກ. ໂຕນີ້ມັນເປັນບາບ, ເປັນກຳ, ເປັນອະກຸສົນ ໃຫ້ແກ່ຕົນ, ໃຫ້ແກ່ຊີວິດຈິດໃຈຂອງຕົນ, ໃຫ້ແກ່ທຸກໆພາກສ່ວນ. ຂໍ້ທີເຈັດ ຄວາມເຫັນແກ່ຕົວແກ່ໃຈ, ເຫັນແກ່ກິນ, ເຫັນແກ່ຢູ່, ເຫັນແກ່ເອົາ, ເຫັນແກ່ໄດ້, ເຫັນແກ່ມີ, ມັນໜັກ, ມັນພາໃຫ້ເຮົາທຸກ. ໂຕນີ້ເຮົາຄວນເຂົ້າໃຈ, ເຮົາຄວນແກ້ໄຂ, ເຮົາຄວນໄຈ້ແຍກ, ເຮົາຄວນເອົາອອກ. ໃຫ້ເຮົາຢູ່ພໍດີກິນພໍດີ, ຊອກຫາພໍດີ ມີສະຕິປັນຍາ ຫາຊັບຮອງຮັບ ຫາອາຫານລ້ຽງຮ່າງກາຍ ຫາຄວາມຖືກຕ້ອງໃສ່ຊີວິດຈິດໃຈເຈົ້າຂອງ ຄືຝຶກກາຍຝຶກໃຈ ໃຫ້ກາຍໃຈສະອາດ ສິນບໍລິສຸດທີ່ກາຍ ວາຈາ ໃຈສະອາດ. ຈົບຄຳຕອບເນາະ ໄປພິຈາລະນາເອົາຕື່ມ.